ตั้งแต่ตัวพี่อ๋อเทรนนิ่งเซมลูที่นี่ประมาณตรงนี้ส่วนยี่หุ่นแบบมาเทรนนิ่งเซมไหมไอ้ตัวกูคุยโทรศัพท์เดียวแล้วคนนี้ยาวลาวยาวเนี่ยมีสูงสุดตัวกูตัวเราไหมยี่หุ่นมายาวไหมมาอินสตาไดว่ะมาไดนะเขาบอกเนี่ยยาวกูหมดเอ้ยยาวกูเอ้ยที่เอียนวิ่งเรียมาที่ชูเรียมีกวดดีกวดทาร์เรอินสตาไดว่าจ้ารอหลานใจ กูไปเอเดียดีเนาะเดียเนี่ยชิลลงชีเดี๋ยวช่วยยังขี้ว่าอย่างที่มาฮอตเทลกงเบียนมีสูรุเชนเนี่ยดีลงเจนี่ดีเองนี่มาลางานมีจัดเลยดีอ่ะพี่ผู้กันยกกันดิโอ้ ไม่มาอินสตาแกรมที่รูเบบี้ซีอ่ะบลูคอร์ดบลูตงอะไรสักทีมีเลยลีดีมีอะไรอยู่เลยลีดีมีอะไรอ่ะที่เชื่อลีอ่ะอย่าพี่วะของบ้านไหนเปล่าข้าจะเอาอืมอย่าเลยโอเคมาดีรูปยามาแล้วโบดัดอ่ะโบดัดโบยาวตัวมันนะโบยาวตัวมัน โอ้ยงงเนี่ยใช่ไหมลิฟีลิ่งอยากจะคู่กับมันใจด้ะไอ้ช่างโซ่เจนลาลาลุงเอ็นเจนลาลาดีอะช่างดอจารีอย่าเลยอย่ามาช่างโซ่ลุยอะไรเอ็นลุยอะไรแตนลุยอะไรไอ้คนลุยอะไรรู้ไปแล้วใกล้อยู่เอ็นลุยเชนเราลุยอะไรเพียวบีอันบอลีเนาะโอ้เด็กแก่เราไม่เอาบอลเนาะเอ็นเจนลาลาบอกว่าช่างนี่ลุยเลยเจ้าเนี่ยชิมยามยาตาเลยอ้าเอาทำไมยี่ตาลุยเอาเลยมาบุรีบอกว่าตาตัวบุญยาละบอกเอามาเราตาลุยยามเอามาตาเชนเราลุยอะ
ခုခံထဲမှာအရင်ထွင်ရင်ပြီးတယ်အချိန်အားဖြင့်2နိုင်ညကနေ3နိုင်လောက်ကြာတက်တယ်ပေါ့နော်လောက်နေပါဘူးဆက်လို့မေးရိုက်တော့မေးရိုက်နေရလာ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 အားတော့မလုပ်ရတယ်ပြီးတော့ရေပေါ်ပေါ်အောင်ဘလို့လုပ်တာရေအောက်ဆင်းသွားအောင်ဘယ်ခလုတ်ကိုနှိပ်ပြီးတော့ဒီလျှော့တာဒီရောက်ထဲမှာရေကူရင်မျက်မှန်နဲ့ယူမလို့ရှင်အပေါ်ပြန်တက်ဆံမလို့ပဲ ਨੇ ဒီရောက်ထဲမှာပဲရေကိုထည့်ပြီးမျက်မှန်ကိုဆေးပြီးရေဘလို့ပြန်ထုတ်တာပြီးတော့ဒီ regulator နဲ့အသက်ရှူပြီးတော့ကျတော့အကြေးဖြုတ်လို့ရှင်ဒါပြန်တက်လို့ရှင်ရေဝင်နေဘလို့လို့လောက်တာအဲ့ဒီလက်ဒီတုံးတာမျိုးလုံးရပြူပြောတားရဖောင်းတော့ဘုံချင်ရောက်နေပြီပါဦးမလေးစောင်းတွင်ဘူးထွင်နေတော့ဒီမှာကင်ထလက်တောင်တုံနေကြည့်ဦး morning မှာကိုကတော့မနက်9:55အဲဖယူကိုခုံခွဲလာခွင့်မလို့ပြောလို့မနက်နည်းနည်းလေးစောထားပြီးတော့အခုမျက်စာတစ်ဆမ်းမယ်ပြီးဒီနေ့ကဒုတိယနေ့ဆိုတော့နှက်ကျွန်းနဲ့ပြီးတော့လောင်းအိုင်လန်မှာ
သွားပြီးတော့ scuba diving လုပ်မယ် open water scuba diving ဖြစ်မှာပေါ့နော်မှဆိုလဲနေရခတ်မှာဆိုလို့အခုတည်းကကျုပ်ဝက်သွားဟာပြီပြီနောက်ခေါ်ပါပြီနောက်ခေါ်တော့လိုက်ထွက်ကားလေးနဲ့ပါတာဒါတက်မယ်အေးငါလည်းချောင်းသာတော့လာပေါ့ဟိုဘက်ချောင်းရွာကြီးရတယ်ဒီကချောင်းသာကမ်းကြီးရဆိုနီးနီးလေးရငါဒီလိုမျိုးကတော့၃ကကူရအောင်အော်ဆိုင်ကလေးလူကြီးဆိုင်ကလေးတည်ပြခုမြင်ရတဲ့အပြာရောင်ကော်ဘုံနေတဲ့စကားပိုက်ကဒါပဇွန်နေငါးတွေကိုမြစ်ထဲမှာအရှင်မွေးဖို့လှုပ်ထားတာပေါ့နော်သူကမြစ်ထဲမှာအဲ့အပြာလိုက်ကြီးချပြီးတော့အရှင်မွေးတယ်ခုကတော့ထဲရရွာလေးကဒီမြစ်စိတ်လေးရနေပြီးတော့ပင်လယ်ဝါလေးကိုဖြတ်မှာပါဒါလေးကတော့တန်ငါရွာလေးပေါ့Thank you.
ရေထဲမစိမ့်ခင်တဲ့အခုဒါရေထဲဆင်းပြီးရုပ်ပါပြတ်ဆုံးဖြစ်နေပြီးတော့နေလောင်ပြီးအသားမဲသွားပြီလို့ထင်တာပဲ။ဟိုမှာတော့မဲ